ທັກທາຍສະບາຍດີທຸກຄົນ. ມື້ນີ້ກໍຊິເຂົ້າມາເກ່ຍດິນແປງຜັກ ຫຼັງຈາກທີ່ເຮັດຕຽມການໄວ້ແລ້ວ ແຕ່ກໍຍັງບໍ່ທັນໄດ້ເສັດສົມບູນ ເນື່ອງຈາກວ່າຕຽມດິນໄວ້ເພື່ອໃຫ້ໄດ້ຕາກແດດຂ້າເຊື້ອ. ບັດນີ້ດິນກໍລຽບ ດຽວຊິມາເອົາໂຕນີ້ມາເກ່ຍດິນ ເພື່ອຊິໄດ້ໃຫ້ດິນຍ່ອຍສະຫຼາຍ. ດຽວເອົາໂຕນີ້ມາ ຈອບຊິບໍ່ໄດ້ໃຊ້ ເພາະວ່າມັນຢູ່ໃຕ້ໂຄງລ່າງຂອງບວບ ແລ້ວກໍຟັກ ລູກຟັກລູກບວບກໍຫ້ອຍເຕັມເລີຍ. ດຽວຊິໄດ້ໃຊ້ຕະຂໍໂຕນີ້ ສ່ວນຈອບນີ້ກໍເອົາໄວ້ຕົງນີ້ ໃສ່ຕະຂໍໂຕນີ້ໃນການເກ່ຍ. ເພາະວ່າມັນພື້ນທີ່ໂຕນີ້ມັນແຄບ ຈຳເປັນຕ້ອງໄດ້ໃຊ້ຕະຂໍການຊ່ອຍ. ມີຕົ້ນໄມ້ ມີເສົາໂຄ້ງ. ເກ່ຍເພື່ອໃຫ້ດິນມັນຊ່ວຍໃຫ້ມີອອກຊີເຈນເຂົ້າ ມີຖົງພລາສຕິກ. ເຮັດດີໆ ເພາະວ່າຜັກຊິໄດ້ງາມ. ເຮົາຕຽມດິນດີກໍໄດ້ຜົນໄປເກີນເຄິ່ງແລ້ວ. ເຮັດດິນປູກບໍ່ດີກໍເສຍປະໂຫຍດໄປ ຜັກບໍ່ງາມ ເກີດເຊື້ອໂລກ. ຍິ່ງເປັນລະດູການໜາວ ຍິ່ງເປັນໜ້າຝົນ ອັບຫຼາຍກໍບໍ່ດີ. ສຳລັບຈອບເຮົາກໍຊິໃຊ້ພື້ນທີ່ໂລ່ງ ນີ້ພື້ນທີ່ອັບແຄບ ເລີຍຕ້ອງໃຊ້ຕະຂໍ ຕະກຸຍດິນ. ມຸມນີ້ເປັນມຸມທີ່ສູງ ກໍເລີຍບໍ່ໄດ້ດັນແປງໃຫ້ສູງ ເພາະວ່າພື້ນມັນສູງຢູ່ແລ້ວ. ຖ້າມຸມໃດມັນຕ່ຳ ເຮົາກໍດັນແປງໃຫ້ສູງ ເພື່ອທີ່ປ້ອງກັນນ້ຳຖ້ວມ ຫຼືວ່າຮາກເນົ່າຂອງຕົ້ນຜັກ. ຖ້າຕົ້ນຜັກຮາກເນົ່າກໍຊິຢືນຕົ້ນຕາຍເລີຍ ແກ້ໄຂຍາກ. ຖ້າມັນເປັນຕົ້ນຕໍຂຶ້ນມາແລ້ວ ມາເປັນທີຫຼັງ ເຮົາຕ້ອງແກ້ໄຂໄວ້ລ່ວງໜ້າ ຈັ່ງຊິທັນ.